การสร้างกำแพงนะครับ โดยเฉพาะในพื้นที่ราบ ในพื้นที่ราบ ในพื้นที่ป่าเขาเราก็คงจะต้องมีวิธีการอย่างอื่นนะครับ ส่วนในพื้นที่ราบเนี่ย ซึ่งมันเป็นพื้นที่ที่ง่ายต่อการเข้ามาแทรกแซงพวกยาเสพติด พวกสแกมเมอร์อะไรต่างๆ เราก็จะ ເອົາແຫຼະພໍ່ແມ່ພີ່ນ້ອງເອີຍເນາະ ປະເທດໄທຊິສ້າງກຳແພງແລ້ວເນາະ ຫຼັງຈາກສ້າງຖະໜົນຂຶ້ນພູມະເຂືອ ສ້າງຖະໜົນຄອນກຣີດ ລາດຢາງ ທຳທາງຂຶ້ນຊາຍແດນລຽບຮ້ອຍ ລອບນີ້ປະເທດໄທລະດົມທຶນຊິສ້າງກຳແພງແຫຼະພໍ່ແມ່ພີ່ນ້ອງ. ນີ້ແຫຼະ ບ່າວພອນຈຶ່ງບອກຢູ່ວ່າປະເທດໄທນີ້ ເວລາເພິ່ນຊິເຮັດຫຍັງ ຫຼືວ່າສ້າງຫຍັງນີ້ ປະເທດໄທເປັນປະເທດໜຶ່ງທີ່ວ່າປະຊາຊົນ ແລະກະໜ່ວຍງານທະຫານພ້ອມພຽງຮຽງໜ້າກັນອີ່ຫຼີ ພໍ່ແມ່ພີ່ນ້ອງ. ນີ້ຄືຂໍ້ດີຂອງປະເທດໄທເນາະ. ຂະເໝນຄິດຜິດແລ້ວທີ່ຈະສ້າງສັດຕູກັບປະເທດໄທ. ຕອນນີ້ປະເທດໄທບໍ່ຮັບຂະເໝນແລ້ວ ພໍ່ແມ່ພີ່ນ້ອງ ສ້າງກຳແພງເນາະ. ຕອນນີ້ລະດົມທຶນ ເງິນທຶນທີ່ວ່າສົມທົບເຂົ້າມາຕອນນີ້ກໍປະມານ 152 ລ້ານແລ້ວ ພໍ່ແມ່ພີ່ນ້ອງ. ປາດໂທ້ ເປີດບໍລິຈາກບໍ່ກີ່ວັນ ຍອດໄຫຼໄປ 150 ກວ່າລ້ານ ພໍ່ແມ່ພີ່ນ້ອງ. ຄິດເອົາ ຄິດເອົາສ່ຳໃດ ປະຊາຊົນຄົນໄທເພິ່ນພ້ອມພຽງ ພ້ອມກັນບໍລິຈາກ ພ້ອມກັນຮັກສາຜືນແຜ່ນດິນໄທຂະໜາດເນາະ. ນີ້ແຫຼະຄືນ້ຳໃຈຄົນໄທເນາະ. ການທີ່ຈະເຮັດຫຍັງເພື່ອຊາດນີ້ ຄົນໄທນີ້ເປັນປະເທດໜຶ່ງທີ່ແບບວ່າພ້ອມພຽງກັນແຮງເນາະ ພ້ອມພຽງກັນແຮງເນາະ. ແມ້ຂະໜາດເງິນລົງທຶນ ພໍ່ແມ່ພີ່ນ້ອງ ບໍລິຈາກມາສອງສາມວັນ ຍອດໄຫຼໄປ 100 ກວ່າລ້ານບາດ. ຖ້າເປີດບໍລິຈາກນີ້ ບໍ່ໄດ້ເວົ້າແຕ່ກຳແພງເນາະ ສ້າງອີ່ຫຍັງໃນເຂດຊາຍແດນນີ້ໄດ້ອີກຫຼາຍໆຢ່າງ ພໍ່ແມ່ພີ່ນ້ອງ. ນີ້ແຫຼະຄືຄວາມສາມັກຄີຂອງປະເທດໄທເນາະ ນ້ຳໃຈຄົນໄທເນາະ ຮັກຊາດ ຮັກພະມະຫາກະສັດນີ້. ຄົນໄທນີ້ຢ່າໄປເຮັດເດີ ພໍ່ແມ່ພີ່ນ້ອງເນາະ. ເວົ້າເລື່ອງເຮັດຫຍັງ ປະເທດໄທນີ້ຍອມເລີຍ ບ່າວພອນຍອມເລີຍເນາະ. ປະເທດໄທເພິ່ນສາມັກຄີກັນແຮງ. ເບິ່ງແດ່ ພໍ່ແມ່ພີ່ນ້ອງ ຍອດເງິນບໍລິຈາກຕັ້ງແຕ່ວັນທີ 3 ບໍລິຈາກມາແປັບດຽວເນາະ 100 ກວ່າລ້ານນະ. ປະເທດກຳປູເຈຍຊິເຂົ້າມາທາງໃດບາດນີ້ ຖ້າສ້າງກຳແພງແລ້ວເນາະ ຊິບໍ່ຮ້ອງ ຮ້ອງໄຫ້ວິງວອນໃຫ້ໄທນີ້ອະນຸຍາດໃຫ້ເຂົ້າມາທຳງານຢູ່ບໍ່ເນາະ ບາດນີ້ເນາະ. ລັກລອບເຂົ້າມາບໍ່ໄດ້ແລ້ວ ເຈົ້າຊິເຂົ້າມາທາງໃດ ວ່າທາງທຳມະຊາດກໍເຂົ້າມາບໍ່ໄດ້. ຖ້າສ້າງກຳແພງ ບໍ່ໄດ້ສ້າງກຳແພງຢ່າງດຽວ ໄທນີ້ ເຊື່ອວ່າຖ້າສ້າງກຳແພງແລ້ວຕ້ອງມີກ້ອງວົງຈອນປິດເນາະ ກ້ອງວົງຈອນປິດເນາະ ມີຖະໜົນຫົນທາງວິ່ງສຳຫຼວດຕະຫຼອດເນາະ. ຊົນຊັ້ນຂາຍແຮງງານນີ້ກໍບໍ່ສາມາດລັກລອບເຂົ້າມາໄດ້ເນາະ. ນີ້ຄືຂໍ້ດີ. ສອງມາຕອນນີ້ເພິ່ນກໍເລີ່ມເຮັດແລ້ວເນາະ ເລີ່ມເຮັດແລ້ວ ພໍ່ແມ່ພີ່ນ້ອງ. ບາງພື້ນທີ່ຕາມພູມະເຂືອນີ້ເພິ່ນເລີ່ມເຮັດວ່າ ເລີ່ມເຮັດກຳແພງແລ້ວເນາະ ແຕ່ວ່າເປັນກຳແພງທີ່ວ່າ ເປັນກຳແພງສະເພາະໃນພູມະເຂືອເນາະ ບໍ່ໄດ້ລວມກັບກຳແພງທີ່ເພິ່ນຊິສ້າງໃໝ່. ສະເພາະກຳແພງເພິ່ນທີ່ສ້າງໃໝ່ນີ້ ໜ້າຈະເຮັດສູງຢູ່ປະມານ 2 ແມັດ ຫຼື 3 ແມັດ. ສ້າງ 2-3 ແມັດນີ້ ຄົນທຳມະດາທົ່ວໄປກໍບໍ່ສາມາດປີນຂຶ້ນໄດ້ແລ້ວ ເພາະວ່າຢ່າລືມເນາະ ສ້າງກຳແພງນີ້ ທະຫານເຂົາເຈົ້າຕ້ອງມີລວດໜາມຂຶງຂ້າງບົນອີກເນາະ ບໍ່ສາມາດຂຶ້ນໄປໄດ້. ບໍ່ໜຳຊ້ຳອາດຊິມີໄຟແຮງສູງເນາະ ອາດຊິມີໄຟແຮງສູງທີ່ກັນຄົນລັກລອບປີນຂ້າມຂຶ້ນມາເນາະ. ຊຶ່ງນີ້ກໍຄືກຳແພງ ພໍ່ແມ່ພີ່ນ້ອງເຫັນບໍ່ນີ້ ປາດໂທ້ເນາະ. ຕອນນີ້ຄົນຂະເໝນກໍເລີ່ມເອົາຂ່າວນີ້ໄປເຜີຍແຜ່ແລ້ວເນາະ ກໍຕົກໃຈເຫັນຄົນໄທຊິສ້າງກຳແພງເນາະ ທີ່ວ່າເອົາຄລິບໄປເລົ່າຂ່າວກັນສູ່ກັນຟັງເຕັມຢູ່ຕາມຕິກຕັອກ ບ່າວພອນເຫັນເນາະ. ນີ້ແຫຼະຄືຂໍ້ດີຂອງປະເທດໄທເນາະ ເວລາເຮັດຫຍັງສ້າງຫຍັງ ຄົນໄທພ້ອມພຽງກັນ. ຢ່າງເຊັ່ນທາງພູມະເຂືອເນາະ ຈາກສະໜາມລົບສ້າງເປັນຖະໜົນຄອນກຣີດພາຍໃນເດືອນດຽວ ພາຍໃນເດືອນດຽວເນາະ. ແລ້ວກະ ໂອ້ໂຫ ມີໜ່ວຍງານເນາະ ບໍ່ວ່າຊິເປັນປະຊາຊົນ ຫຼວງພໍ່ເນາະ ສ້າງຖະໜົນເນາະ ບາງພື້ນທີ່ກໍຮຽກວ່າຖະໜົນພະທຳ ກໍຂຶ້ນພູມະເຂືອຫັ້ນແຫຼະ ແລ້ວກໍສ້າງໄປເຊື່ອມຕໍ່ພູມະເຂືອ ຊ່ອງອານມ້າ ປາສາດຕາເມືອງທົມເນາະ. ປະເທດໄທຕັ້ງແຕ່ເລີ່ມທະເລາະກັນມານີ້ ຂະເໝນຂັບໄລ່ຂະເໝນອອກໄປ ແລ້ວກໍໄທນີ້ກໍເລີ່ມທຳຖະໜົນ ຖະໜົນລູກລັງແລກໆເນາະ ປັດຈຸບັນນີ້ກໍເປັນຖະໜົນຄອນກຣີດຮຽບຮ້ອຍແລ້ວ. ນີ້ຄືແຜນຜັງເນາະ ແຜນຜັງໄທທີ່ສ້າງ ພໍ່ແມ່ພີ່ນ້ອງ ບໍ່ວ່າຊິເປັນກຳແພງເນາະ ກຳແພງກໍຊິມີກຳແພງສູງປະມານ 2-3 ແມັດ ແລ້ວກໍມີກ້ອງວົງຈອນປິດເນາະ ແລ້ວກໍຕິດພະລັງງານແສງອາທິດ ພໍ່ແມ່ພີ່ນ້ອງ ນີ້ແຫຼະເນາະ. ຍອມຮັບເລີຍເນາະ ໄທນີ້ເຮັດຫຍັງເຮັດໄວເນາະ ໜ່ວຍງານໄທເນາະ ໜ່ວຍງານທະຫານຊ່າງເນາະ ຮ່ວມແຮງຮ່ວມໃຈກັນ. ລອບນີ້ກໍໜ້າຈະເປັນທະຫານຊ່າງຄືເກົ່າ ພໍ່ແມ່ພີ່ນ້ອງ ເພາະວ່າທະຫານຊ່າງນີ້ເພິ່ນທຳງານໄວເນາະ ເປັນໜ່ວຍງານທະຫານ ພໍ່ແມ່ພີ່ນ້ອງ ແລ້ວກໍພ້ອມຮັບເຮັດພ້ອມສ້າງເນາະ. ນີ້ກໍຄືເລື່ອງໄປເດີນເບິ່ງເນາະ ສະຖານທີ່ທີ່ເພິ່ນຊິເຮັດກຳແພງ ພໍ່ແມ່ພີ່ນ້ອງ ແລ້ວກໍບາງພື້ນທີ່ກໍຍັງມີການທຳຖະໜົນເນາະ ທຳຖະໜົນອາດຊິທຳໄປ ຊິສຳເລັດແລ້ວບາງພື້ນທີ່ ແຕ່ວ່າກໍຍັງມີປະປາຍໄປ. ສ່ວນກຳແພງນີ້ຊິເປັນໂຄງການໃໝ່ເນາະ ຕອນນີ້ຄົນໄທກຳລັງເລີ່ມສະໜັບສະໜູນການສ້າງກຳແພງ ແຕ່ວ່ານາຍົກເພິ່ນປະກາດອອກມາແລ້ວວ່າ ສ້າງກຳແພງເນາະ ອະນຸຍາດໃຫ້ສ້າງກຳແພງເນາະ. ກໍເປັນຂ່າວດີຂອງປະເທດໄທອີກຂ່າວໜຶ່ງທີ່ຈະສ້າງກຳແພງກີດກັ້ນເນາະ ແລ້ວກະບໍ່ໃຫ້ຂະເໝນລຸກລ້ຳເຂົ້າມາເນາະ. ອັນນີ້ກໍຄືແຜນເນາະ ແລ້ວກະແຜນທີ່ຊິສ້າງນະ ພໍ່ແມ່ພີ່ນ້ອງ ແລ້ວກະຊິມີຕິດກ້ອງວົງຈອນປິດເນາະ ໂອ້ ແລ້ວກະນຳທັບໂດຍກອງທັບໄທ ພໍ່ແມ່ພີ່ນ້ອງເນາະ. ນີ້ແຫຼະປະເທດໄທເນາະ ເຮັດຫຍັງເຮັດລວດເລັວເນາະ ບໍ່ຕ້ອງຢ້ານເງິນທຶນການສ້າງເນາະ ຄົນໄທພ້ອມກັນຊັບພອດ. ບ່າວພອນເຊື່ອວ່າເນາະ ງົບສ່ຳນີ້ຈິບໆ ສຳລັບປະເທດໄທ ປະຊາກອນ 70 ລ້ານຄົນເນາະ ການສ້າງກຳແພງບໍ່ແມ່ນເລື່ອງຍາກສຳລັບປະເທດໄທເນາະ. ສ້າງກຳແພງແລ້ວກະເຮັດຖະໜົນຫົນທາງແລ່ນຢູ່ເທິງກຳແພງກໍຍັງໄດ້ ສຳລັບງົບປະມານ ຫຼືວ່າການຊັບພອດຂອງປະຊາຊົນຄົນໄທທີ່ພ້ອມພຽງກັນສ້າງນະ ພໍ່ແມ່ພີ່ນ້ອງ. ແລ້ວກະບາງພື້ນທີ່ທີ່ວ່າມີໝູ່ບ້ານຂະເໝນທີ່ລຸກລ້ຳເຂົ້າມາ ໄທກໍເລີ່ມທຸບເນາະ ເລີ່ມທຸບແລ້ວຂັບໄລ່ອອກໄປໃຫ້ໝົດແລ້ວເນາະ. ສະເພາະບາງພື້ນທີ່ ແລະ ບາງພື້ນທີ່ກຳລັງເຄຢູ່ກໍມີ ພໍ່ແມ່ພີ່ນ້ອງ. ໂອ້ໂຫເນາະ ຖ້າເຮັດກຳແພງແລ້ວ ຂະເໝນນີ້ເຖິງຂັ້ນວ່າອົກສັ່ນຂວັນເຂແລ້ວແຫຼະບາດນີ້ເນາະ ບໍ່ສາມາດເຂົ້າມາໃນໄທ ແລ້ວກໍບໍ່ສາມາດລັກລອບເຂົ້າມາຫາການຫາງານໄດ້ແບບແຕ່ກ່ອນແລ້ວ. ແຕ່ກ່ອນນີ້ ໂອ້ເນາະ ລັກລອບກັນເຂົ້າມາຕາມທຳມະຊາດ ຖ້າລອບນີ້ສ້າງກຳແພງແລ້ວກໍຄືຊິເຂົ້າມາຖືກຕ້ອງຕາມກົດໝາຍໄດ້ຢ່າງດຽວເນາະ. ຖ້າຜູ້ໃດບໍ່ເຮັດບັດບໍ່ສາມາດເຂົ້າມາໄດ້ເລີຍເດີ ຖ້າໂດນຈັບກໍຊິອາດໂດນແບັກລິດລອບນີ້ເນາະ ເພາະວ່າປະເທດໄທເອົາຈິງ ປະເທດໄທຂັບໄລ່ຂະເໝນແບບ 100% ແລ້ວເນາະ ບໍ່ຮອງຮັບປະຊາຊົນຊາວກຳປູເຈຍເນາະ ເພາະວ່າຄົນໄທນີ້ບໍ່ມັກ ແລ້ວກໍກຽດຂະເໝນແຮງ ຕອນນີ້ກຽດຄົນເນລະຄຸນເນາະ ກຽດຄົນທີ່ເຂົ້າມາເພິ່ງພາອາໄສປະເທດໄທ ແຕ່ກັບເນລະຄຸນປະເທດໄທ ພໍ່ແມ່ພີ່ນ້ອງ.